တဵမ်လူၺ်ႈ။ မူတ်း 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 မူတ်း။ ယႃႇ ၼႆႉ ၼႆႉၶႃႈ။ Marked a location. တူဝ်ယူႇလႂ်။ သူၺ်။ သျဵတ်ႉ။ မီးယႃႈမႃးၶႃႈ။ ဢိူဝ်ႈ။ ၵဵပ်းၶွင်။ Awesome. ႁိူၺ်း ၸဵပ်းယဝ်ႉ။ Victory belongs to us. Help! No. ဢူၺ်း လင်ၽိုၼ်ႉ။ Watch out! ႁိူၺ်း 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 ပိုၼ်း ဢိူဝ်ႈ မၼ်းမီးပိုၼ်း။ ထွႆမႃး။ Watch out! သူၺ်ၶႃႈ။ သူၺ်ၶႃႈ။ ၾၢၵ်ႇႁႂ်ႈ။ ดึงได้ไหม Awesome. มันจะดึงได้ไหม